ଜୟ ଜଗନ୍ନାଥ ସାଙ୍ଗମାନେ, ନମସ୍କାର। ଆପଣମାନେ ଭଲରେ ଥିବେ, ଆଶା କରୁଛି ଆପଣମାନେ ଭଲରେ ଥିବେ। ଆଉ ଆଜିର ବ୍ଲଗ୍ଟା ଏଇଠି ଷ୍ଟାର୍ଟ କରୁଛି। ଆଉ ଦେଖନ୍ତୁ ସାଙ୍ଗମାନେ, ମୋର ଥଣ୍ଡା। କାଲି ମୁଁ ଏତେ ବହୁତ ସାରା କାମ କରିଲା ପରେ, ଆଉ ଷ୍ଟାର୍ଟ ହେଇଗଲା ମୋର ଜ୍ୱର। ରାତି 12-1 ବଜାରୁ ମୋର ଜ୍ୱର ଷ୍ଟାର୍ଟ ହେଇଗଲା। କିନ୍ତୁ ମେଡ଼ିସିନ ଖାଉଛି, ମେଡ଼ିସିନ ବି କାମ ଦେଉଛି, ଏମିତି ଧୀରେ ଧୀରେ ଦେଉଛି କାମ। କିନ୍ତୁ କ'ଣ କରିବି, ହେଲେ ବି ଆଜି ହେଲେ ବି ଦେହ ଟିକେ ଖରାପ ହେଇଯାଇଛି। ସେଥିପାଇଁ ମୁଇଁ ଏବେ ପର୍ଯ୍ୟନ୍ତ ନୁହେଁ ଗାଧେଇବି ବୋଲି ଭାବୁଛି, କିନ୍ତୁ ଗାଧେଇବିନି, କାହିଁକିନା ଗାଧେଇଲେ ଆଉ ଟିକେ ଥଣ୍ଡା ଧରି ଧରୁଛି, ସେଥିପାଇଁ ମୁଁ ଗାଧେଇବିନି ବୋଲି ଭାବୁଛି। ସମସ୍ତଙ୍କର ଲାଗି ମୁଁ କାଲି ଏତେ ସାରା ଜିନିଷ ବନାଲି କି, ସବୁ ଜିନିଷ କଲି, କିନ୍ତୁ ମୋର ଦେହ ଲାଗି ଆଉ ଯତ୍ନ ନେଇ ପାରବା। ଏକୁଟିଆ ଥିଲେ ସେମିତି ହିଁ ହୁଏ, କିଛି ଅସୁବିଧା ନାହିଁ। କିନ୍ତୁ ବହୁତ ଦିନ ହେଲାଣି ଘର ଦ୍ୱାର ବି ଭଲସେ ନାଇଁ ପୋଛୁଥିଲି, ସେଥିପାଇଁ ଆଜି ପୁଣି ହେଲେ ବି ଘର ଦ୍ୱାର ସଫାସୁତୁରା କଲା ପରେ, ଦେଖନ୍ତୁ, କଲା ପରେ କାଣା ହେଲା, ପୁଣି ମୋର ଦେହକୁ ଆଉ ଟିକେ ଖରାପ ହେଇଗଲା। ସେଥିପାଇଁ ଆଉ କିଛି କରିପାରିଲିନି। ଟିକେ ଖାଇଲି, ଗୋଟେ ଖାଲି ରୁଟି ଖାଇଲି, ତାପରେ ମୁଇଁ ଶୋଇ ପଡ଼ିଲି। ଗୋଟେ ରୁଟି ଖାଇଲି, ତାପରେ ମେଡ଼ିସିନ ଖାଇଲା ପରେ ତାପରେ ଶୋଇ ପଡ଼ିଲି ମୁଇଁ। ଶୋଇଲା ପରେ ଏବେ ଉଠିଲି, ଭଲ୍ ନାଇଁ ଲାଗୁଥିଲା, ଏବେ ବି ଭଲ୍ ନାଇଁ ଲାଗବାର, କାହିଁକିନା ଘରେ ତ କେହି ନାଇଁ ନା। ମାନେ ପିଲାମାନେ ବି ସ୍କୁଲ ଗଲେ, 10 ବଜାନୁ ଗଲେ ନା, ଏକ୍ଜାମ୍ ଚାଲିଛି ବୋଲି ସେମାନଙ୍କର ବି ଯିବା ଲାଗି ପଡ଼ୁଛି, ନହେଲେ ତ ନାଇଁ ଯାଇଥାନ୍ତେ। ଆମର ଯିବେ କହୁଛନ୍, ବରଗଡ଼ ଯିବାର ଅଛି, ବରଗଡ଼ ଯିବାର ଅଛି 27 ତାରିଖ, 27 ତାରିଖ ବରଗଡ଼ ଯିବେ ଯେ ମୁଇଁ ବି ଯିବି ବୋଲି ଭାବୁଛି, କିନ୍ତୁ ଦେଖୁଛି କ'ଣ ହେଉଛି, ମୁଇଁ ଯାଇପାରିବି କି ନାଇଁ। ମୋର ଦେହ ତ ଭଲ ନାଇଁ ନା, ସେଥିପାଇଁ ଯାଇପାରିବି କି ନାଇଁ କହିପାରିବିନି। ସାଙ୍ଗମାନେ କହୁଛନ୍ ଯିମା ବୋଲି କହୁଛନ୍, କିନ୍ତୁ ମତେ ବି ଇଚ୍ଛା ହଉଛି, କିନ୍ତୁ ବରଗଡ଼ ଦେଖିନି, ସେଥିପାଇଁ ମତେ ଯିବା ଲାଗି ଇଚ୍ଛା ହଉଛି। ଦେଖିବା, ଯଦି ଦେହ ଯଦି ଭଲ ଲାଗିବ, ତାହେଲେ ମୁଁ ନିଶ୍ଚୟ ଯିବି। ଆଉ ଏଇଟା ମାନେ ଆମର କଲେଜ ତରଫରୁ ଯିବା ଲାଗି ପଡ଼ୁଛି କି ନି, ସେଥିପାଇଁ ସେଇଟା ତ କହିପାରିବିନି। ଏତେ ଦିନ ହେଲା ମାନେ ଜୋର ବେମାରରେ ହିଁ ପଡ଼ୁଛି ମୁଇଁ। ଦେହ ବି ଠିକ୍ ହେବା ନାଇଁ, କ'ଣ ହେଟା। କାଲି ମାନେ ଘର ଦ୍ୱାର କଲି, ଏନ୍ତା ମାନେ ସଫା କଲି, ଆଉ କପଡ଼ା ଲତା ବି ଏତେ ଗୁଡ଼େ ସଫା କଲି ଯେ ଆଉ ଟିକେ ମାନେ ଜର୍ ଧରିଦେଲା। ନହେଲେ ଯଦି କାଲି କପଡ଼ା ଲତା ଯଦି ସଫା ନାଇଁ କରିଥିଲେ, ହେଇପାରିଥାନ୍ତା, ମୁଁ ଆଜି ଟିକେ ଜର ମୋର ଛାଡ଼ିଥାନ୍ତା। କିନ୍ତୁ ମୁଇଁ ସେଇ କଥାଟାକୁ, ମୋର୍ ଦେହଟାକୁ ଧ୍ୟାନ ଦେଲିନି, ଆଉ ମୋର କାମରେ ଲାଗି ପଡ଼ିଛି। କାମରେ ଲାଗି ପଡ଼ିଛି ଯେ ଆଜି ଆଉ ଥରେ ଜର୍ ଧରଲା। ପୁଣି ମୁଁ ଭାବିଲି କାହିଁକି ଦଶହରା ପାଇଁ ଟିକେ ସଫାସୁତୁରା ଟିକେ କରିବି ବୋଲି ଭାବିଲି ହେଲା, ସେଇଥିପାଇଁ ଦଶହରା ଲାଗି ସଫାସୁତୁରା କରୁଛି, କିନ୍ତୁ ମୋର ଦେହଟାକୁ ମୁଇଁ ଯତ୍ନ ନେବାର ନି। ଆଉ ମାନେ କାମ ବି ଅଛି ଏମିତି, ସେ ରନ୍ଧା ଘର ଟିକେ ସଫାସୁତୁରି କରିବି ବୋଲି ଭାବୁଛି, କିନ୍ତୁ ଦେଖାଯିବ କ'ଣ ହେଉଛି। ଯଦି ପାରବି ହେଲେ ତ କରବି, ନହେଲେ ଚଳିବ ସେମିତି ଚଲେଇଦେମା। ଆଉ ଯଦି କୁଣିଆ କୁଣି କିଏ ଆସିବେ ହେଲେ, ଦଶହରା ଦେଖି ଆସିବେ ହେଲେ, ସେମାନଙ୍କୁ ଫେର୍ ଦେଖା ଲାଗି ପଡ଼ବା। ଭାବୁଛି ଡାକିବି, ଯଦି ବି ଡାକିବି ହେଲେ ସେମାନେ ନିଜେ ରନ୍ଧା ରନ୍ଧି କରି ଖାଇବେ, କିଛି ଅସୁବିଧା ନାହିଁ। ମୁଁ ଡାକିବି, ଆଉ ସେମାନେ ବି ଦେଖିବା ଲାଗି ବି ଇଚ୍ଛା ହେଉଥିବେ ନା ଦଶହରା ଦେଖିବା ପାଇଁ, ସେଥିପାଇଁ ମୁଁ ଡାକିବି ବୋଲି ଭାବୁଛି। କିଛି ଅସୁବିଧା ନାହିଁ। ଦେହ ଭଲ୍ ଥିଲେ କିଛି ଲାଗେନି, କିନ୍ତୁ ଦେହ ଟିକେ ଖରାପ ଥିଲେ ନା କିଛି କରବାର୍ ଲାଗି ବି ଇଚ୍ଛା ଲାଗେନି, ସେଥିପାଇଁ। ଚଲବା, ଠିକ୍ ଅଛି ସାଙ୍ଗମାନେ, ମୁଁ ଆଜିର ବ୍ଲଗ୍ ଏଠି ରଖୁଛି। ବାଏ ବାଏ, ଟାଟା, ଜୟ ଜଗନ୍ନାଥ, ବନ୍ଦେ ମାତରମ୍, ଟାଟା, ବାଏ ବାଏ, ରଖୁଛି। ଆଉ କାଲିର ବ୍ଲଗ୍ ଦେଖବା, ଆଉ କାଲି କାଣା ଅଛି ଦେଖବା ଆଉ। ଠିକ୍ ଅଛି ସାଙ୍ଗମାନେ, ଟାଟା।